Assalamu alaikum, añára gurufór báiyain ókkol beggún. Yián to ekkán añí video diyí, ar duiya tinna foto diyí. Toi aziya eçé uggúa de asé meeting óil. Zibá niki age de asé Bormar de asé minister accíl. Onorár de asé giyan mazé yó Bangladecór kemfor mazé ítara hoóbbar accíl, refugee ókkolóre hotá hoibálla buli hoóre. Doctor Win Myay Aye buli hoó. Te baitthe íte de asé añárar bicí bura bura hotá ókkol hoil. Añárar górore añára fura diyóre de aiccí, eçé de asé kemfor mazé mana mana bát háibolla. Enten óite bicí bura hotá ókkol te hoil. Te yíanote añí íte abar fisóttu de ki óiye? Government de asé anate engori baade íte eçé baáre de asé Aung San Suu Kyi r party uggúa asé de, NUG, añí onoráre hoilam, yó mane, yó government minister boinne íte. Te eçé añára France or mazé bout minister ókkol aiyé. Toi añí ítare suñi gori accílam, añí íte aiyók, ítare añí de asé mane dóra gori. Te eçé France or mazé aiyóre íte lawyer óiye. Te eçé asé exam añí fúinni, mogor no neele. Te aijja tomar meeting uggúa, tomar ze ítarar party r boro uggúa tomar aiccí. Te hámaká neela fore te aiccí. Te goto háliya te añárar hóbor diyé de ki eçé hóde Rohingya uggúa asé. Hóde añáráre de asé beijjoti goríbo falla. Hóde añáre beijjoti goríbo falla, añí, te eçé asé Borma ókkol añáre hoiyé, hóde one en no goijjó. Hóde zin óiye, zin óiye, óiye eriya. Hóde tará ekkán bála gorí de asé giya goijjó, en hoil. Te accá, te gona meeting or mazé gañi de de asé, de asé kucún dóra fán de asé, en gorí ham gorí fare né, no fare. Toi, te aijja te aiccé, añár dua kobul óiye, tará lak faiyé aijja. Te tará lak faiyóre, tará añí ki hoiyé, ki no hoiyé, video yó mazé asé. Te last or mazé añí hoidde ki, tui hoiyódde ki, bul hoiyós naki hók hoiyós? Bul hoilé, tui banai hoilé, tui ze añárattú maf magi faribi né yián? Añí bul hoiyí, añí maf magi ene. Eilla añárattú aziya Rohingyattu maf magi faribi né tui? Toi te yáttu ore lamba gori hoiyé. Toi te ki hoiyé de yián eçé de asé añí no tuli, añí tuáñrar barir mazé hoi. Te hoódde ki añí government or mazé añí minister accílam eri, Aung San Suu Kyi r party r. Kintu añárar uore de hoóde military hát zon asé. Añáráre, añára de asé hon hotelor mazé bát háiyum, yíanot de military añáráre zori de. Ítarar baáre añára zai no fari. Rohingyar hon farat zaiyum, ítarattu añárattú zana era, era fore. Ítara ziyánor mazé ejazot de, yíanor mazé añára zai fari de. Ei hísabe óile añára hoóde minister ttu nilibólla sailam. Kiyólla ítara duzuri añárar duzuri, boro ziyól hánar hodi dóilla, en goillé hoóde añára keéngori goríyum. Ótolla ítara zeén hoiyé añárattú éilla gorá foijjé. Kintu Rohingya ókkole duniyar maincé hoóde añár bura hotá hoóde ín fúinni. Hálake ín añár hotá no. Éilla no hoilé añí, añáre fiçibó. Ítara añáre háibo. Hoó buijjé de, toi zeén ók goi añí aziya onora beggúnottu maf sair, Rohingya beggúnottu maf sair. Hás gorí onottú añí de asé maf sair. Toi yían hoiyé te maf saiyé giyé, toi yían ibár asé tar foto yá, onora sini far, onorar yá ite accíl. Toi aziya añáttu beca beci ekkán de asé mani aram laiggé, kúci laiggé. Ítara de asé, ítara añárar koumor ducmon accíl ek zaga, ek zobanar mazé. Tará añí bodola loi faijjí buli añáttu dilor mazé en aiccé ekbare. Te ekkán kúcir hotá. Toi te tará areggúa de asé boro manúic accíl, ite boro doctor, te bála manúic. Te tará dunúzone aziya añárar asé wada diyé de ki añárar ekká tuáñra eddúr hoóidde ki añárar ekká cómoi do. Añára zodi dec amotta zodi añára banai faillé, tuáñra yián hoóde 100 or mazé 100 óibo de yián añára wada gorír, añára sinir. Mori gelé hoóde añára maf di félaiba. Toi en hoiyí, toi añí yó eçé ítarare hoilam sátor mazé, yián video mazé nai falla ya. Añára e zagar malik, háwar boiyaror zobinor malik añára. Añára naingenta taingenta hodin añára kiyá no zani. Zaga yián añár, añárar zaga. Yián hono Bormar hómogor zaga no yián. Toi Bormar de asé, Ingrazi hókumot accíl, gel goi. Japanor hókum accíl giyói, Bormar hókum accíl giyói, Mogor hókum accíl giyói. Kintu añára así aijjó, añára aijjó no zai. Te kiyólla no zai? Yián añárar zaga. Yián añár zaga de, añí no zai de, añár zaga mai aijjó así de. Ehón tuáñra añáre mano de no mano, yián añí no sai. Yián añí no sai, añára Rohingya ókkole no sai. Tuáñra añáre mani loiba, thaim da loiba, no loiba, nang da diba, no bagiyum, no loiyum. Añára ki saidde? Añárar zagar maze tará hókumot goríbolla aiba, hono government, Mog ók, Borma ók, ítara zodi añárar hókore ítara no mani buli hoile, get out. E zagattún tura bair ó, bair ó e zagattún. Tura añárar hókumot gorí no faribi. Toi añára government, añárar public e tuáñra government gore no manile, government tor keén ówa fore, keén óibo government iba, tuáñra zano. Ehón dekór. Ótollai, ar ehón tuáñra mano no mano, añára yián no sai Rohingya ókkole. Ehón añára tuáñrare government, añára manile tuáñra government óiba de. Ótollai tuáñrattún añárar sorkar, ó Rohingya, añára tuáñrar government óito sai, tuáñra maniba né, yián añárar usol lowa foribo. Tuáñrare thaim da do, añárare nang da do, añárare yián do, yián do, furai giyé hotá iba. Ar no hoiyó. Tuáñra zodi añárar hókumot goríbolla só, añárar usol loi di, ó Rohingyar public ókkol, tuáñra añáre só né, tuáñra añáre tokkan goró, añára to usol lo, añára tuáñre tokkan gorí. Buijjó né? Toi añárar hókore añára faile government ibare añárar hókumot goitto dim de. Ziba añárar hókore no mane, government ibare añárar zagar maze táito no dim. Ar tuáñrattú zase nang da, nang da do, thaim da lo, inan nai. Toi aijja yián hoi, yián añártún, alhamdulillah, añártún asé dilor maze, añí moribar age asé itara lak fai. Toi moribar age itara government ore kissú hotá asé, añí hoi faijjí. Alhamdulillah, añártún cánti lage, yián onorare zanaibálla buli ore tuli di diye. Toi ze tará Borma hotá no buzé itara, uggwá Borma hotá buzé de itara, tará asé mane fúne saiyó na. Assalamu alaikum. ထိုင်ပါ၊ ထိုင်ပါ၊ ဦးလှအောင်၊ အရေးမကြီးပါဘူး၊ ထိုင်ပါ။ ကဲ၊ အားလုံးပဲ ကျေးဇူးတင်ပါတယ်။ ဆရာသမားတွေအားလုံး၊ နောက်ပြီးတော့ ကျွန်တော်တို့ရဲ့မိသားစု၊ ကျွန်တော်တို့ရဲ့ ညီအစ်ကိုမောင်နှမတွေ၊ သားသမီးတွေ၊ ကျွန်တော်တို့တော့ အားပေးကြလို့၊ ချစ်ခင်ကြလို့၊ အဲ့တော့ ကျွန်တော်မြန်မာနိုင်ငံထဲမှာလည်းပဲ အခု ရိုဟင်ဂျာတွေအပေါ်မှာ စာနာမိတာတို့၊ ချစ်ခင်တာတို့၊ လေးစားတာတို့၊ ထောက်ခံတာတို့၊ အဲ့ဒီလို ခံစားနေရတဲ့အတွက် ကျွန်တော်တို့ ဒီ ပြင်သစ်ရောက် ကျွန်တော်တို့ မြန်မာနိုင်ငံ မိသားစုတွေအပါအဝင်၊ ညီအစ်ကိုမောင်နှမတွေအပါအဝင် မြန်မာနိုင်ငံမှာရှိတဲ့ ကျွန်တော်တို့ တိုင်းရင်းသားပြည်သူအားလုံးတွေကို ကျွန်တော်တို့ ပြင်သစ်ကနေ လှိုက်လှိုက်လှဲလှဲ ကျေးဇူးတင်ပါတယ်ဆိုတဲ့အကြောင်း ဒီကနေ ကျွန်တော် သတင်းပေးချင်ပါတယ်။ နောက် ဒီနေရာမှာ ကျွန်တော်အနေနဲ့ ကျွန်တော် ပွင့်ပွင့်လင်းလင်း ပြောမယ်။ ကျွန်တော် စကားတော့ ချိုချိုသာသာတော့ မပြောတတ်ဘူးလို့ ပြောရမယ်။ ဒါပေမဲ့ ကျွန်တော်တို့ ဗမာစကားလည်း သိပ်ပြီးချင်မှပြီးမယ်။ ဒါပေမဲ့ နားလည်အောင်တော့ ကျွန်တော် ပြောဖို့ ကျွန်တော် ကြိုးစားပါမယ်။ ရှင်းပြောရင် ဒီ ဒေါက်တာဇော်ဝေစိုးကို ကျွန်တော် ဒီနေ့တွေ့တော့ အရမ်းပဲ ကျွန်တော် ဝမ်းသာတယ်။ ကျေနပ်ချမ်းမြေ့ပါတယ် ကျွန်တော်။ နောက် ဒေါက်တာဝင်းမြတ်နဲ့ ပတ်သက်ပြီးတော့ ကျွန်တော် ရှင်းရှင်းပြောမယ်။ ကျွန်တော် တော်တော်များများ ကျွန်တော် တွေ့ချင်တာ ကြာလာပြီ။ ကြာလာပြီ။ နည်းတူ ကျွန်တော်တို့ရဲ့ ရိုဟင်ဂျာထဲမှာရှိတဲ့ ပညာတတ်တွေ၊ နိုင်ငံရေးသမားတွေလည်း တွေ့ချင်တာ ကြာလာပြီ။ အဲ့ဒီထဲမှာ ကျွန်တော် နံပါတ် 1။ ကျွန်တော် ယူရိုမှာရှိတဲ့ ကျွန်တော် ရိုဟင်ဂျာအဖွဲ့အစည်းထဲမှာလည်း ကျွန်တော်တို့ ကျွန်တော် နံပါတ် 1 ပဲ။ ဒေါက်တာမျိုးကို တွေ့ချင်တာ။ ဒါပေမဲ့ အခု ကျွန်တော် ပြောချင်တာ ဒေါက်တာဝင်းမြတ်အေးနဲ့ ပတ်သက်ပြီးတော့ ကျွန်တော်တို့ ကြားမိတာ၊ ဗီဒီယိုတွေ မြင်ဖူးတာ၊ ပြောဆိုခဲ့တာတွေက တခြားဖြစ်နေတယ်။ ဒေါက်တာဝင်းမြတ်အေးရဲ့ ရင်ထဲကနေ ထွက်လာတဲ့ စကားတွေ ကျွန်တော်တို့ဆီ ရောက်ပါတယ်။ ရင်ထဲကနေထွက်တဲ့ message ကျွန်တော်တို့ဆီ ရောက်ပါတယ်လို့ ကျွန်တော် ဒီလိုပဲ ကျွန်တော် ပြောချင်ပါတယ်။ နောက် ကျွန်တော် ဦးဇင်းကိုလည်း ကျွန်တော် ပြောခဲ့ဖူးပါတယ်။ ရှင်ဘုရားလို့ တပည့်တော်ကနေ ဒေါက်တာဝင်းမြတ်နဲ့ တွေ့ချင်ပါတယ်။ ဟာ ဘာဖြစ်လို့လဲ။ ကျွန်တော် ဒေါက်တာဝင်းမြတ်နဲ့ နေပြီးတော့ စကားတစ်ခွန်းတစ်ခွန်းတော့ မေးချင်တယ်။ ကျွန်တော် ဦးဇင်း ဦးကုမ္မရကို ကျွန်တော် တပည့်တော်နေပြီးတော့ လျှောက်ထားခဲ့တယ်။ ဒါပေမဲ့ အခုတော့ အများကြီး ကျွန်တော် ဝမ်းသာတဲ့အကြောင်း ထပ်ပြောချင်တယ်။ ဒါပေမဲ့ ဒီနေရာမှာ ကျွန်တော် စောစောကလည်း ဒေါက်တာ နေပြီးတော့ ဦးဇော်ဝေစိုးနဲ့ ကျွန်တော် တွေ့တော့ ကျွန်တော် မေးခွန်းတွေ မေးထားတာ ရှိပါတယ်။ နောက်တစ်ခုနှစ်ခု ကျွန်တော် မေးချင်တယ်။ အဲ့တော့ နံပါတ် 1 က ကျွန်တော်တို့ နေပြီးတော့ ဟို ရိုဟင်ဂျာတိုင်းရင်းသားတွေအတွက် တက်လာတဲ့အစိုးရတိုင်း အစိုးရတိုင်းကနေ ဘာပြောလဲဆို ဒီပြဿနာက သမိုင်းစဉ်ဆက် ကတည်းက ဖြစ်လာတဲ့ပြဿနာတွေပဲ။ ဒါ ကျွန်တော်တို့ အခုလက်ရှိမှာ ဝင်ပြီးတော့ ဖြေရှင်းလို့မရဘူး။ ရှုပ်တယ်။ ဒီစကား အမြဲတမ်း အစိုးရ တက်လာတဲ့အစိုးရတိုင်း အစိုးရတိုင်းက ဒီစကားပြော၊ ဒီနေ့လည်း ဒီစကား ကျွန်တော်ကြားတယ်။ ဒါမှားနေတယ်။ မဟုတ်ဘူး။ ဘာဖြစ်လို့လဲ။ ကျွန်တော်တို့ ရိုဟင်ဂျာတိုင်းရင်းသားတွေက အဲ့ဒီမှာ အဲ့ဒီဒေသရဲ့ ရေမြေသခင်တွေဖြစ်တယ်။ Aboriginal တွေဖြစ်တယ်။ သမိုင်းမှာရှိတယ်။ ဒီတော့ ကျွန်တော်တို့ကနေပြီးတော့ ဒေသကို အိန္ဒိယက ရာဂျာတွေ မဟာရာဂျာတွေလည်း အုပ်ချုပ်ခဲ့တယ်။ ပြန်တာပဲ။ ပြီးရင်နေပြီးတော့ အင်္ဂလိပ်တွေ ရခိုင်ပြည်နယ် အုပ်ချုပ်ခဲ့တယ်။ ပြီးသွားတယ်။ ဗမာရာဇာတွေ အုပ်ချုပ်ခဲ့တယ်။ ပြီးသွားတယ်။ နောက် အင်္ဂလိပ်လာပြီးတော့ အုပ်ချုပ်ခဲ့တယ်။ ပြန်ကုန်တယ်။ ထိုနည်းတူနည်း ဂျပန်လာပြီးတော့နေပြီးတော့ ပြန်ကြတယ်။ မရှိတော့ဘူး။ ဒါပေမဲ့ ကျွန်တော်တို့ အခုချိန်ထိ ရှိနေတယ်။ ဘာကြောင့်လဲ။ ဒါ ကျွန်တော်တို့နေရာကို၊ ဒါ ကျွန်တော်တို့ရဲ့ဒေသကို ကျွန်တော် ရေမြေသခင်တွေ၊ ဘယ်သူက လက်ခံခံ လက်မခံ ကျွန်တော်လက်ခံတယ်။ ဒါ ကျွန်တော်မြေ။ ဒီအကြောင်းကိုလို့ ကျွန်တော်တို့ ဘယ်လောက်ထိ ဒီနေရာကို ချစ်လဲဆိုရင် ကျွန်တော်ပြောပြမယ်။ ဘင်္ဂလားဒေ့ရှ်နဲ့ မြန်မာနဲ့ နယ်စပ်မှာနေတော့ နတ်မြစ်ဆိုတာရှိတယ်။ အမြဲတမ်းနေပြီးတော့ ကုန်ကူးတယ်။ Black မှောင်ခိုမှုတွေလုပ်တယ်။ နေပြည်ကနေပြီးတော့ ဖမ်းလိုက်တယ်။ စက်လှေတစ်စီးကို နေပြည်ကနေပြီးတော့ ဖမ်းတယ်။ အဲ့ဒီမှာ ရိုဟင်ဂျာသုံးယောက်ပါတယ်။ နှစ်ယောက်ကနေ ဗမာစကားမတတ်ဘူး။ သတ်ပလိုက်တယ်။ နောက်တစ်ယောက် ဗမာစကားတတ်တယ်။ နည်းနည်းပါးပါးလေး။ ဆရာ၊ ကျွန်တော်လည်း သတ်ရင်လည်းသတ်ပါ။ ဒါပေမဲ့ ဟိုဘက်ကမ်းကို ဗမာဘက်ကမ်းကိုရောက်မှ ကျွန်တော်ဖြစ်ပြီးတော့ ကျွန်တော်အလောင်းကို အဲ့ပေါ်မှာ တင်ထားပေးလိုက်ပါတဲ့။ ကျွန်တော်တို့ ဒီဘက်တော့ မရောက်ကြပါနဲ့။ သူက ဘာဖြစ်လို့တော့ မင်းသေမယ်လေဥစ္စာ။ ဒီမှာသေလည်းသေ၊ ဟိုမှာသေလည်းသေ။ မဟုတ်ဘူးတဲ့ဆရာ၊ ကျွန်တော်ရဲ့မြေပေါ်မှာ ကျွန်တော်နေချင်တယ်တဲ့။ အဲ့ဒီအချိန်မှာ အဲ့ဒီဗိုလ်မှူးက ဗိုလ်ကြီးက သူအဲ့ဒီစက်လှေကို ကမ်းကိုကပ်ပြီးတော့မှ သူ salute လုပ်တယ်။ ဟေ့လူ၊ မင်းချစ်တဲ့လောက် ဒီနယ်မြေကို ငါမချစ်ဘူးကွာတဲ့။ မင်း ငါ salute လုပ်တယ်၊ မင်းပြန်တော့။ သူအသက်ချမ်းသာခွင့်ရခဲ့တယ်။ ကျွန်တော်တို့ အဲ့ဒီမြေကို ကျွန်တော်တို့ အဲ့လောက်ချစ်တယ်။ Genocide လုပ်တယ်။ ကျန်ခဲ့တယ်။ ပြန်သွားဖို့အတွက် ဒေါက်တာဦးမြင့်ကနေပြီးတော့ ဘင်္ဂလားဒေ့ရှ်သွား ကျွန်တော်ကြားလိုက်တယ်။ လူတွေကငိုတယ်။ ဆရာ ကျွန်တော်ပြန်ချင်တယ်၊ ပြန်ချင်တယ်။ အသိဆုံးနော်။ အဲ့လောက်ကို ကျွန်တော်တို့ချစ်တာ။ အစိုးရတစ်ရပ်က ပုဂ္ဂိုလ်တစ်ဦးက အုပ်စုတစ်စုက ကျွန်တော်တို့က လက်မခံပါဘူးလို့ပြောတာနဲ့ ကျွန်တော်ရဲ့အဲ့ဒီနယ်မြေဒေသရဲ့ ကျွန်တော်ရဲ့ human rights, born rights ကို သိမ်းယူလို့မရဘူး။ ရခိုင်တွေနေပြီးတော့ ကန့်ကွက်လာတယ်။ ကျွန်တော်တို့ရဲ့နေပြီးတော့ လူ့အခွင့်အရေးနဲ့ ကျွန်တော်တို့ရဲ့နေ ethnic အခွင့်အရေးသည် လူမျိုးတစ်စုရဲ့ လက်ခံတာ လက်ခံတာပေါ်မှာ မမူတည်ဘူး။ အဲ့တော့ အဲ့ဒါ ကျွန်တော်တို့ရဲ့ inborn rights၊ ဒါ ကျွန်တော်တို့ရဲ့ ရေမြေသခင်တွေဖြစ်တယ်ဆိုတာ ဒီကနေ ကျွန်တော် ဝန်ကြီး ဒီနှစ်ပါးကို ကျွန်တော်တင်ပြချင်ပါတယ်။ နောက်တစ်ခုက ကျွန်တော်တင်ပြလိုတာက ဒီ ဒေါက်တာဝင်းလည်းပြောတာ ကျွန်တော်တို့ 100 ရာခိုင်နှုန်းအောင်မယ်ဆိုတာ ဟုတ်ပါတယ်၊ ကျွန်တော်လက်ခံပါတယ်။ 90 ဟုတ်တာမဟုတ်ဘူး၊ 100 မှာ 100 ပဲ။ ဘာဖြစ်လို့လဲဆိုတော့ ကျွန်တော်တို့ ပါလီမန်ဒီမိုကရေစီခေတ် ဦးနုခေတ်မှာ ကျွန်တော်တို့ ရိုဟင်ဂျာဆိုတဲ့အသံကို ကျွန်တော်တို့ကြားခဲ့တယ်။ အဲ့ဒီနောက်ပိုင်းမှာ 62 ခုနှစ်စပြီးတော့မှ အခုအာဏာသိမ်းတဲ့အထိ ရိုဟင်ဂျာဆိုတာ ပြောလို့မရဘူး။ ပြောရင်လည်း သတ်ခံရတယ်၊ ထောင်ထဲချခံရတယ်။ ဒါပေမဲ့ NUG ဖြစ်လာပြီးတော့ နောက်ပိုင်းမှာ သူတို့ပါးစပ်ကနေ သူတို့ရဲ့အဖွဲ့အစည်းတွေကနေ ရိုဟင်ဂျာဆိုတဲ့ဥစ္စာ ကျယ်လောင်စွာ ထွက်ပေါ်လာတော့ကြားတယ်။ ဆိုတော့ ကျွန်တော်တို့